ངོ་བོ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་མདང་ང་དང་གྲུབ་མཐའ་རིན་ཆེན་ཕྲེང་བའི་ནང་ང་མདོ་སྡེ་པའི་གྲུབ་མཐའ་བཤད་པའི་གནས་སྐབས་པའི་ནང་ང་གཞི་ཡི་འདོད་ཚུལ། ལམ་གྱི་འདོད་ཚུལ། འབྲས་བུའི་འདོད་ཚུལ་གསུམ་ཡོད་མཁན་ནི་ནང་ནས། མདང་ང་དང་ལམ་མི་འདོད་ཚུལ་བའི་གནས་སྐབས་པའི་ནང་ལམ་མི་དམིགས་པ་བོ་ཁྱེར་ཏེ་ན་བདེན་བཞི་མི་རྟག་16་སོགས་ཡིན་ནོག་མོལ་ཏེ་ཧ་ལ་ལེ། ད་བདག་མེད་ཕྲ་མོ་དང་གང་ཟག་གི་བདག་མེད་ཕྲ་མོ་ཟེར་ཏེ་གཉིས་ཀ་དོན་དག་གཅིག་གཅིག་ནང་འགྱུར་ཡོད་དེ་ནོག། ད་ཡིན་གནས་སྐབས་པའི་ནང་བདག་མེད་པ་ཟེར་མཁན་པའི་ནང་ང་གཉིས་ཡོང་ས་ལེ། ཀའོ་གང་ཟག་རྟག་གཅིག་རང་དབང་ཅན་གྱི་བདག་གིས་སྟོང་པ། གང་ཟག་གི་བདག་མེད་རགས་པ་ཡིན་ནོག་མོལ་ཏེ། གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་གིས་སྟོང་པ། གང་ཟག་གི་བདག་མེད་ཕྲ་མོ་ཡིན་ནོག་མོལ་ཏེ་ཡོང་ས། སོང་པ་སང་ཨི་བདག་མེད་གཉིས་ཀའི་ནང་ང་ད་ན་གང་ཟག་རྟག་གཅིག་རང་དབང་ཅན་གྱི་བདག་ཟེར་མཁན་པོ་མགོ་མ་ཧ་གོ་དགོས་ས་ཀྱང་། གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་ཟེར་མཁན་པོ་ཧ་གོ་དགོས་ས་ཀྱང་ཧ། སོང་པ་གང་ཟག་རྟག་ཅིང་རང་དབང་ཅན་གྱི་བདག་ཞུ་མཁན་པོ་ག་ཟུག་ཅིག་གོ་དགོས་ས་ཀྱང་ཞུ་ན། ང་དང་དག་ས་བདག་ཟེར་མཁན་པོ་སངས་རྒྱས་སི་ཨིན་ན་ཟུག་གི་མཚམས་མཚམས་གདུལ་བྱ་སེམས་ཅན་དང་བསྟུན་ཏེ་བདག་ཡོད་ཀྱག་ཟེར་ཏེ་གསུངས་ཏེ་ཡོད་ཀྱག་ནང་ཡོང་ང་ནོག། ཅི་ཟེར་ན་ཀ་ཏོ་བདག་གལ་ཏེ་སྐད་མ་ནེ་མེད་ཀྱག་ཟེར་བཤད་བཏང་ན། ད་ན་སེམས་ཅན་ཁ་ཅིག་འཁོར་བ་ནས་ཐར་ཏེ་ཡང་ན་ང་དང་ངན་སོང་ནས་ཐར་ཏེ་ཐར་པའི་གོ་འཕང་སྒྲུབ་ཅེས་ལའང་ད་ན་ཁོའི་མ་ནེ་མང་སྟངས་མ་ནེ་ཁ་གྲངས་བདག་མེད་ཀྱག་ཟེར་བཏང་ན་མ་ནེ་ཅང་མེད་ཀྱག་ཟེར་རེ་ཆ་ཐ་ད་ན་མ་ནེ་ལྷུང་ཆ་ཆེ་ཆེ་ནས་འཇིགས་སྣང་ཡོད་པ་སང་བདག་ཡོད་ཀྱག་ཟེར་ཏེ་གསུང་མཁན་ནི་དེ་ཚོའང་གསུང་ཆོས་མ་མང་པོ་ཡོང་ཡོད་ཀྱག་ཧ། ད་སོང་པ་སང་ནི་དག་ས་ང་དང་ཨིན་ན་ང་གང་ཟག་རྟག་ཅིང་རང་དབང་ཅན་གྱི་བདག་ཟེར་མཁན་པོ་ག་ཟུག་ཅིག་གོ་དགོས་ས་ཀྱག་ཞུ་ན་བདག་དེ་ནི་ང་དང་རྟག་པ་ཡིན་ནོག་ཟེར་ཏེ་བཤད་ད་ཀྱག་གོ་མ། གང་ཟག་རྟག་པ་བདག་རྟག་པ། རྟག་པ་ཡང་ན་ང་དང་འགྱུར་བྱ་མ་ནེ་མི་ཆ་ཅེས་ཅན་པོ་ཡིན་ནོག། དེ་ནས་བདག་ཁོ་རང་གཅིག་པོ་ཞིག་ག་ཟུག་གི་ནོག་ཟེར་ར་ཅིག་ནང་གཅིག་པོ་ཁོ་རང་རྟག་པ་རང་བཞིན་གྱིས་གྲུབ་པ་གྱུར་ཏེ་ཡོད་དེ་ནོག། བདག་གཅིག་པོ་ཞིག་གཅིག་པ་ཟེར་རེ། དེ་ནས་དེ་ཙོགས་པའི་བདག་པོ་ཁྱེར་ཏེ་ན་རང་དབང་ཅན་ཡིན་ནོག་ཟེར་རེ་ཀྱག། ཀའོ་གཞན་ལ་མ་ནེ་ལྟོས་མ་དགོས་པ། ཡང་ན་ང་དང་བློ་ཡི་བཅོས་ཏེ་ཡོད་མཁན་ནང་མ་ཡིན་མཁན་ཁོ་རང་རང་ཚུགས་ཀྱིས་གྲུབ་སྟེ་ཡོད་མཁན་ཡིན་ནོག། རང་དབང་ཅན་གྱུར་ཡོད་དེ་ནོག་ཟེར་ཏེ་བཤད་ད་ནོག། ད་དེ་ཙོགས་པའི་དེ་ནི་ང་དང་རྟག་པ་གཅིག་པོ་རང་དབང་ཅན་ཡིན་མཁན་ནི་བདག་པོ་མེད་པ་ཡིན་ནོག་ཟེར་མཁན་ནི་ནང་བཤད་ད་ཅིག་ན་བདག་གིས་སྟོང་པ་ཟེར་མཁན་པོ་གོ་དགོས་ས་ཀྱག་ཤོད་ད། ད་དེའོ་དེ་ནི་མེད་མཁན་ཆེན་གྱི་ནང་ཧ་གོ་བ་ཅིག་ན་མཉམ་པོ་དེ་ནི་གང་ཟག་གི་བདག་མེད་རགས་པའོ་ཧ་གོ་སྟེ་ནོག་ཟེར་ཏེ་བཤད་ད་ཀྱག། ད་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་ཟེར་མཁན་པོ་ག་ཟུག་ཡིན་ཀྱག་ཞུ་ན། ང་དང་དག་ས་གང་ཟག་ཡང་ན་འགྲོ་བ་སེམས་ཅན་དེ་ན་ནི་མི་ཙོགས་ཤིག་གི་དཔེ་བོར་ན། མི་དེ་ན་ང་དང་གཟུགས་དང་སེམས་གཉིས་ཀའི་ནང་ནས་ད་ན་གཉིས་ཀ་ནང་འབྲེལ་ཏེ་ད་གཟུགས་ལ་ད་ནི་ང་དང་ང་ཡིན་ནོག་བསམ་མཁན་ནི་བསམ་པ། དེ་ལ་དེ་ནི་ང་དང་ཕུང་པོ་བདག་ཏུ་འཛིན་པའི་འཛིན་པ་ཟེར་ཏེ་བརྗོད་ནོག་པ། ད་དེ་ཙོགས་ཀྱི་གཟུགས་ང་ཡིན་ནོག་བསམ་པ་ཅིག་ནང་དེ་ནི་ང་དེ་ཙོགས་ཀྱི་བདག་ཡང་ན་ང་ཟེར་མཁན་པོ་ཕུང་པོ་ཨ་ལྟོས་ཏེ་མ་ནེ་མེད་པ་ཡིན་ནོག་ཟེར་ན་ཕུང་པོ་མ་ནེ་མ་ལྟོས་མཁན་ཅིག་མེན་ནོག། ཡང་ཕུང་པོ་དེ་ཙོགས་ཀྱི་ང་མ་བསྟུན་མཁན་ཅིག་ཡིན་ནོག་ཟེར་ན་དེ་ཙོགས་མེན་ནོག། ཕུང་པོ་ང་བསྟུན་ཏེ་ཡོད་མཁན་ཙོགས་ཤིག། ང་ཟེར་མཁན་པོའང་ཕུང་པོ་ལ་རག་ལས་ཏེ་ཡོད་མཁན་ཙོགས་ཤིག། ཡང་མེན་ན་ཕུང་པོའི་ ཁོག་ནས་ད་ནི་ང་ཟེར་མཁན་ནི་རང་བཞིན་ཁོ་རང་ཡོང་མཁན་ཙོགས་ཤིག་དེ་ཟུག་ཞིག་ཡོང་ཅེས་ཡོད་དེ་ནོག་པ། ད་སོང་པ་སང་ནི་དེ་ཙོགས་ཀུན་ལ་གང་ཟག་རང་རྐྱ་ཐུབ་པ་ཟེར་ཏེ་ཞུ་ཡོད་ཀྱག། ད་དེ་ནི་དེ་ཙོགས་པའི་བདག་པོ་ག་ཙོགས་ཤིག་ཡོད་ཀྱག་ཟེར་ན་ཕུང་པོ་ཚང་མ་དབང་བསྒྱུར་ཆོག་མཁན། བདག་པོ་ཁྱེར་ཏེ་ན་དེ་ནི་མ་ནི་རྒྱལ་པོ་ཙོགས་ལ། དཔེར་ན་རྒྱལ་པོའི་འབངས་འཁོར་གཡོག་ཚང་མ་ལ་དབང་བསྒྱུར་ཆོག་ཡོད་ཀྱག། འབངས་འཁོར་གཡོག་ཚང་མ་རྒྱལ་པོ་ལ་མ་བསྟུན་པ་འགྲིག་ག་མེད་ཀྱག། སོང་པ་དེ་ཙོགས་པའི་བདག་པོ་ང་དང་རང་ད་ནི་རང་བཞིན་ནི་དེ་ཙོགས་བདག་ཅིག་ཡོད་ཀྱག་བསམ་མཁན་ནི་བསམ་པ་མ་ཤུགས་ཆེན་མོ་འཁོར་ར་ཅིག་དེ་ཙོགས་པའི་བདག་པོ་ད་ག་ཙོགས་གྱུར་ཡོད་ཀྱག་ཞུ་ན། འོ་གང་ཟག་རང་རྐྱ་ཐུབ་པ་རྫས་ཡོད་ཀྱི་བདག་ཟེར་ཏེ་ད་དེ་བོ་བཤད་ད་ཀྱག་ཧ། སོང་པ་དེ་ཙོགས་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་པོ། བདག་གིས་སྟོང་པ་ཞུ་ན་མཉམ་པོ་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་ཡང་ན་དེ་ཙོགས་ཀྱི་ཕུང་པོ་དབང་བསྒྱུར་ཆོག་མཁན་ཕུང་པོའི་ཁོག་ནས་བདག་ཟེར་མཁན་ཅིག་རང་བཞིན་ནི་ཁོ་རང་ཡོད་མཁན། ཡང་ཕུང་པོ་ཁོ་རང་ཁྱེར་ཏེ་ན་དེ་ཙོགས་ཀྱི་བདག་ལ་མི་ཐོས་ཀ་མེད་ཆགས་མཁན་ཙོགས་སི་བདག་ཅིག་རང་བཞིན་ནི་རྫས་ཡོད་ཅིག་ཡོད་དེ་ནོག་ཟེར་ན་དེ་བོ་མ་ནི་མེད་པ་ཡིན་ནོག་ཟེར་ཏེ་གསུང་བ་ཅིག་ནང་ད་དེ་བོ་ལ་དེ་ནི་ཅི་གྱུར་ར་ནོག་ཟེར་ན་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་གིས་སྟོང་པ་ཟེར་ར་ནོག། བདག་དེ་ཙོགས་མེད་མཁན་ཅིག་ཡིན་ནོག། ད་དེ་བོ་དེ་ནི་བདག་མེད་ཕྲ་མོ་བོར་ཁྱོང་ཀྱག་ཧ། སོང་པ་ས་ནི་ད་དོན་དག་པོ་ཁྱེར་ཏེ་ན་བྱེ་བྲག་སྨྲ་བའི་བདག་པོ་ཕྲ་རགས་ཀྱི་དབྱེ་བ་ཕེས་ཏེ་གང་ཟག་རང་རྐྱ་ཐུབ་པའི་རྫས་ཡོད་ཀྱི་བདག་གིས་སྟོང་པ་ཟེར་མཁན་པོ་བདག་མེད་ཕྲ་མོ་ཡིན་ནོག། རྟག་ཅིང་རང་དབང་ཅན་གྱི་བདག་པོ་བདག་རགས་པ་ཡིན་ནོག་མོལ་ཏེ་ད་དེ་ཟུག་ཡིན། ད་ང་དང་བདག་སྐོར་པོ་དེ་བོ་བཤད་དེ་ནོག་ཡ་ལེ། ད་དག་ས་ཡིན་ན་ང་ལམ་གྱི་སྤང་བྱ་ལ་གསུང་བ་ཟེར་ཏེ་འདུག་པ། ལམ་གྱི་སྤང་བྱའི་གནས་སྐབས་ན་གང་ཟག་གི་བདག་འཛིན་དང་ཉོན་མོངས་ཅན་དང་ཉོན་མོངས་ཅན་མ་ཡིན་པའི་མི་ཤེས་པ་སོགས་ཀྱི་ཐ་སྙད་ཙམ་ཞིག་མ་གཏོགས་ཆོས་ཀྱི་བདག་འཛིན་དང་ཤེས་སྒྲིབ་སོགས་ཁས་མི་ལེན་པ་བྱེ་སྨྲ་དང་འདྲའོ། ད་ལམ་གྱི་གནས་སྐབས་ན་སྤང་བྱ་བོ་ལ་ཨིན་ན་ཟུག་གི་ང་དང་ཅི་བཤད་དེ་ཀྱག་ཞུ་ན་གང་ཟག་གི་བདག་འཛིན་ཟེར་མཁན་བཤད་དེ་ཀྱག་ཅིག། ཉོན་མོངས་ཅན་དང་ཉོན་མོངས་ཅན་མ་ཡིན་པའི་མི་ཤེས་པ་ཟེར་ཏེ་བཤད་དེ་ཀྱག་ཧ། ཡིན་ཅེས་པོ་དེ་ན་ང་དང་ཉོན་སྒྲིབ་དང་ཤེས་སྒྲིབ་ཟེར་མཁན་པོ་ཡིན་ནོག་པ། ཡིན་ནའང་ད་ཁོ་རང་གུན་ནི་མིང་པོ་ལ་ཅི་ཟེར་ཀྱག་ཞུ་ན་ཉོན་མོངས་ཅན་མ་ཡིན་པའི་མི་ཤེས་པ། ཉོན་མོངས་ཅན་གྱི་མི་ཤེས་པ་ཟེར་རེ། འོ་དེ་ཙོགས་པ་དེ་ནི་ང་དང་བཤད་ཅེས་མེད་ནི་ཡང་ཉོན་སྒྲིབ་དང་ཤེས་སྒྲིབ་ཟེར་ཏེ་ཤེས་སུ་མ་ནོག། བཤད་ད་མ་ནོག། ཁས་མི་ལེན་པ། བྱེ་བྲག་སྨྲ་བ་ནང་ཙོགས་གྱུར་ཡོད་དེ་ནོག་ཞུ་ཀྱག་ལེ། ཐེག་པ་གསུམ་གྱི་ལམ་ལྔ་ཡི་རྣམ་གཞག་བྱེད་ཅིང་། ད་ཐེག་པ་གསུམ་ལམ་ལྔ་ཟེར་མཁན་ནི་སྐོར་པོ་ཡིན་མཁན་ཅོས་སེ་དེ་ནི་བཤད་ད་ནོག། ཡིན་ནའང་ཤེས་བཟོད་སྐད་ཅིག་མ་16་པོ་དེ་ནི་མཐོང་ལམ་དུ་འདོད་ལ། ད་དེ་ནི་ཤེས་པ་བརྒྱད་ནང་བཟོད་པ་བརྒྱད་ཞུ་ནོག་ཡ་ལེ། མཐོང་ལམ་མི་གནས་སྐབས་པའི་ནང་ང་འོ་ད་དེ་ཚང་མ་ད་འདི་ཅག་གོ་མ་ནས་ང་དང་ཐར་རྒྱན་ནི་ནང་ང་ཞུས་ཏེ་ཡིན་པིན། དེ་ན་ཕྱོགས་གཅིག་ནས་དག་ས་ང་དང་ཤེས་པ་བརྒྱད་ནང་བཟོད་པ་བརྒྱད་དེ་སྐོར་པོ་ཡང་སྟིང་ནས་ཞུ་ན་ཞུ་ནི་ཡ་ལེ། དེ་བོ་ནོག། ད་སོང་པ་ས་ནས་དེ་བོ་མཐོང་ལམ་ཡིན་ནོག་ཟེར་ཏེ་བཤད་ད་ནོག། མངོན་སུམ་གྱི་སྣང་ཡུལ་རང་མཚན་ཞིག་དགོས་པས། ད་ངོ་མ་ཁོ་རང་མདུན་ནས་མཐོང་ཅེས་ཅན་ནི་རང་མཚན་ཅིག་ཡོང་དགོས་ས་ནོག་པ་སང་། དེ་སོང་པ་སང་ནི་གང་ཟག་གི་བདག་མེད་ཕྲ་མོ་ཉན་ཐོས་མཐོང་ལམ་བར་ཆད་མེད་ལམ་གྱི་འཛིན་སྟངས་ཀྱི་ཡུལ་དུ་མི་འདོད་དོ། ད་གང་ཟག་གི་བདག་མེད་ཕྲ་མོ་ཁྱེར་ཏེ་ནང་ཉན་ཐོས་མཐོང་ལམ་བར་ཆད་མེད་ལམ་པའི་ད་ནི་འཛིན་སྟངས་ཅོ་ཅེས་ཅན་ནི་ཡུལ་དུ་འགྱུར་ར་མེད་ནོག་ཟེར་ན་ཁོའི་འཛིན་ཏེ་ཁོའི་དེ་ནི་ང་དང་ཡུལ་ཅིག་ག་འགྱུར་མཁན་པོ་བཤད་ད་མེད་ནོག་ཟེར་ཏེ་བཤད་ད་ཀྱག། ཅི་ཞུ་ན་དེ་གང་ཟག་གི་བདག་གིས་དབེན་པའི་འདུ་བྱེད་དངོས་སུ་གཞལ་བའི་ཤུགས་ལ་གང་ཟག་གི་བདག་མེད་ཕྲ་མོ་རྟོགས་པར་འདོད་པའི་ཕྱིར། ད་སོང་པ་ས་ནི་ཁོའི་གང་ཟག་གི་བདག་གིས་སྟོང་སྟེ་ཡིན་མཁན་པོ་དེ་ནི་བསམ་པ་ཤུགས་ཆེན་མོ་སླེབས་ཚར་བ་ནི་བར་ལ་དེ་སླེབས་པ་ཙམ་མ་ཡིན་པར་ངོ་མ་རང་ཁོ་རང་ཧ་གོ་ཐུབ་པའི་ཀྱག། དེ་བའི་ཤུགས་ལ་གང་ཟག་གི་བདག་མེད་ཕྲ་མོ་ཟེར་མཁན་ནང་ཧ་གོ་གང་ཟག་གི་བདག་མེད་ཕྲ་མོའི་སྐོར་པོ་ཚང་མའང་མཁྱེན་ཚར་ཡོད་དེ་ཡིན་ཀྱག། འོ་ཡ། ད་དེ་ཚང་པ་ཞིག་ལམ་མི་སྐོར་པོ་ཞུས་ཏེ་དེ་རིང་གི་ཆོས་འབྲེལ་དེ་ཙམ་གྱིས་ཚང་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།